ເດີ ມື້ນີ້ເຮົາກໍໄດ້ຢູ່ແຕ່ບ້ານພີ່ນ້ອງເອີຍ ອາກາດກໍມັນໜາວພີ່ນ້ອງ ບໍ່ໄດ້ໄປເຮັດຄລິບມາໃຫ້ພີ່ນ້ອງໄດ້ຮັບຊົມ. ເຮົາກໍໄດ້ແຕ່ຫຼິ້ນໂທລະສັບເບິ່ງເນັດພີ່ນ້ອງ ຢູ່ບ້ານເຮົາ. ໄດ້ຍິນຂ່າວພີ່ນ້ອງເອີຍ ທາງເມືອງໄທເຮົາຮູ້ສຶກດີໃຈເດີ ທີ່ພີ່ນ້ອງທາງເມືອງໄທໄດ້ພື້ນທີ່ກັບຄືນມາພີ່ນ້ອງເອີຍ. ຍຶດພື້ນທີ່ໄດ້ແລ້ວພີ່ນ້ອງເອີຍ ເຮົາມາເຫັນຂ່າວເບິ່ງເຕັມແຕ່ເຟສບຸກພີ່ນ້ອງ ກັບຢູທູບພີ່ນ້ອງເອີຍ. ເມືອງໄທພີ່ນ້ອງເອີຍ ຍິນດີນຳເດີ ໄດ້ພື້ນທີ່ກັບຄືນມາ. ມາເບິ່ງແມ່ມະ ເອົາເບິ່ງແມ່ນີ້ ຂ່າວນະ. ໃສ່ ໃສ່ ນີ້ ເມືອງໄທເພິ່ນຍຶດໄດ້ແລ້ວເດ້ ເພິ່ນເອົາທຸງຂຶ້ນແລ້ວນີ້ນະ ນີ້ເຫັນບໍ່? ເອົາທຸງຂຶ້ນກັບອັນຂະເໝນເພິ່ນຍົກທຸງຂາວແລ້ວນະ ຕອນນີ້ນະ. ຕັ້ງເສົາແລ້ວຫວາ? ເພິ່ນເຮັດແລ້ວເດ້ ເອົາທຸງຂຶ້ນແລ້ວ ໄດ້ແລ້ວໄດ້ພື້ນທີ່ອັນພູມະເຂືອນະ. ເບິ່ງມື້ນັ້ນກັນ ເບິ່ງວານມື້ກ່ອນ. ຖືວ່າມື້ນີ້ຮຽບຮ້ອຍແລ້ວພີ່ນ້ອງເອີຍ ຍິນດີນຳເດີພີ່ນ້ອງຊາວໄທ ທີ່ໄດ້ພື້ນທີ່ລະພີ່ນ້ອງເອີຍ. ເຮົາກໍກັບໝູ່ຄູ່ຢູ່ພີ້ກໍໄດ້ແຕ່ເບິ່ງຂ່າວພີ່ນ້ອງເອີຍ ຍິນດີນຳ ຕິດຕາມແຕ່ຂ່າວພີ່ນ້ອງເອີຍ. ຢາກໃຫ້ໄດ້ຄືນມາພື້ນທີ່ພີ່ນ້ອງເອີຍ ທີ່ພີ່ນ້ອງຊາວໄທເພິ່ນໄດ້ເສຍສະຫຼະ ຄືທະຫານກ້າເພິ່ນໄດ້ໄປເຮັດໜ້າທີ່ພີ່ນ້ອງເອີຍ ຢູ່ເມືອງໄທ ເຈີ M16 ໄທພີ່ນ້ອງເອີຍ. ຖະຫຼົ່ມແມ່ນເຢະເລີຍ ຂະເໝນຍົກທຸງຂາວເລີຍມື້ນີ້ນະພີ່ນ້ອງເອີຍ. ຂ່າວລ່າສຸດເຮົາໄປເຫັນຢູ່ໃນເຟສບຸກພີ່ນ້ອງເອີຍ. ຂໍໃຫ້ສະຫງົບປອດໄພ ກັບໄປຫາຄອບຄົວເບິດສູ່ຜູ້ສູ່ຄົນພີ່ນ້ອງເອີຍ ດ້ວຍຫົວອົກຫົວໃຈດຽວກັນ. M16 ໄທ ລ່າສຸດໃໝ່ໆເລີຍພີ່ນ້ອງເອີຍ ສຸດຍອດ. ເມື່ອບ້ານເມືອງມີສະພາບແບບນີ້ ຈຶ່ງໄດ້ເຫັນຂອງດີໆ ພີ່ນ້ອງເອີຍ ຊື່ນຊົມເມືອງໄທ ສຸດຍອດ. ເປັນແນວໜຶ່ງກໍບໍ່ເປັນຕາເຮັດເນາະພີ່ນ້ອງເອີຍ ເພາະວ່າປະເທດໄທມັນກໍມີອາວຸດຄົບຊຸດພີ່ນ້ອງເອີຍ ບໍ່ວ່າຈະເປັນທາງບົກທາງນ້ຳພີ່ນ້ອງເອີຍ ທາງອາກາດ ກອງທັບເພິ່ນພຽບພ້ອມໝົດພີ່ນ້ອງເອີຍ. ຂໍຊື່ນຊົມດີໃຈພີ່ນ້ອງເອີຍ ຄົນໄທນະ ເພິ່ນບໍ່ຍອມແພ້ອັນໃດງ່າຍໆ ພີ່ນ້ອງເອີຍ ຫວງແຫນແຜ່ນດິນຂອງຕົນເອງ. ເຮົາຢູ່ທາງນີ້ກໍໄດ້ແຕ່ເບິ່ງຂ່າວພີ່ນ້ອງເອີຍ ເພື່ອສົ່ງກຳລັງໃຈໃຫ້ອີກດວງເດີ ຈາກດິນແດນໜາວພີ່ນ້ອງເອີຍ. ເຫັນແລ້ວກໍຢາກ ໃຈແທ້ກໍຢາກໃຫ້ ບໍ່ຢາກໃຫ້ເກີດຫັ້ນແຫຼະພີ່ນ້ອງເອີຍ ບໍ່ຢາກໃຫ້ເປັນແບບນີ້ ເພາະວ່າມັນລຳບາກພີ່ນ້ອງເອີຍ ພໍ່ແມ່ປະຊາຊົນທີ່ການໄປການມາ ການໃຊ້ຊີວິດຂອງເຂົາເຈົ້າພີ່ນ້ອງເອີຍ. ແຕ່ລະຄົນກໍຕ້ອງໜີຈາກບ້ານເກີດເມືອງນອນ ໄປຢູ່ຖິ່ນທີ່ໂຕທີ່ບໍ່ຮູ້. ອັນນີ້ພີ່ນ້ອງເອີຍ ເພາະວ່າປະເທດໄທນັ້ນເພິ່ນມີອາວຸດທີ່ທັນສະໄໝກວ່າພີ່ນ້ອງ M16 ເພິ່ນເນາະພີ່ນ້ອງເນາະ ສູ້ລົບໄດ້. ອັນນີ້ຕັ້ງແຕ່ຕອນຍັງບໍ່ຍິງກັນ ຕອນເລີ່ມຕິນີ້ ຕອນຍາດກັນຫັ້ນນະ ຕອນແບບເພິ່ນກຳລັງອັນວ່າຂອງຂ້ອຍຂອງເຈົ້າຢູ່ຫັ້ນລະ ຈັກຊິແມ່ນຂອງໃຜແທ້ພີ່ນ້ອງເອີຍ ຂໍໃຫ້ໄດ້ເດີ. ໄທໄປອ້ອມໝົດແລ້ວ ແຕ່ຂະເໝນຍັງ ມ້າງຫົວ ມ້າງ ພຸ້ນນະ ມວຍ ພຸ້ນນະ ເສັດ. ແມ່ນຫຍັງຍົກກຳປັ້ນໃສ່ອີກຈ້ະ? ໂອ້ ຄົນໄທຊິຍອມບໍ່ ຍົກກຳປັ້ນລະນະ? ເຮັດໜ້າທີ່ ແລ້ວກໍຜູ້ທີ່ຕັ້ງໜ້າຕັ້ງຕາຄອຍຢູ່ບ້ານພີ່ນ້ອງເອີຍ ແລ້ວກໍເຮັດຂອງຈິດໃຈທະຫານພີ່ນ້ອງເອີຍ ທະຫານໄດ້ພີ່ນ້ອງເອີຍ ຖ້າແມ່ນບ້ານເມືອງເຖິງຄາວວິກິດທີ່ຕ້ອງສູ້ກໍໄດ້ສູ້ພີ່ນ້ອງເອີຍ ເຖິງຈະແລກມາດ້ວຍການສູນເສຍ ກໍຈຳເປັນ ເພາະວ່າ ເອົາຟັງຜູ້ນີ້ເວົ້າຄັກ ແຜ່ນດິນກູຢູ່ຕົງນີ້ມານານແລ້ວ ນີ້ ແມ່ທັບເກົ່າ ຄັກຜູ້ນີ້ນະ ສຸດຍອດ ແມ່ທັບບຸນສິນໄມ່ຊາບວ່າມັນເກີດອະໄລຂຶ້ນ ແຕ່ທີ່ແນ່ໆ ຍຸກນີ້ ຍອມໄມ່ໄດ້ ນີ້ແມ່ນແທ້ ທີ່ຜ່ານມາ 4 ຄືນ 5 ວັນ ທຳແລ້ວ ແມ່ນ ໄດ້ໃຈແນວນີ້ນະ ຍອມສະຫຼະຊີວິດ ນ້ອງໆ ທະຫານ 15 ນາຍ ນີ້ ທີ່ພວກເຮົາໄດ້ເຫັນ ດ້ວຍຄວາມກ້າຫານ ແລກເອົາພູມະເຂືອຄືນມາ ພູມະເຂືອ ພູມະເຂືອ ເອົາງານມາຄືນມາ ປິດປາສາດຕາປະຖົມ ຍຶດໄດ້ແລ້ວເຂົາ ໃຫ້ມັນຄືນ ເພິ່ນຍຶດໄດ້ລະ ຄົນໄທຍຶດໄດ້ລະ ຂະເໝນມາເອົາຄືນ ໂອ້ຍ ເດ້ ແຜ່ນດິນກູຢູ່ມານານແລ້ວ ເຖິງເວລາກູກໍຕ້ອງເອົາຄືນ ຄັກເຂົ້ານີ້ນະ ສົ່ງກຳລັງແຮງໃຈໃຫ້ເດີພີ່ນ້ອງເອີຍ ຜູ້ທີ່ໄປເຮັດໜ້າທີ່ຢູ່ທາງເມືອງໄທພີ່ນ້ອງເອີຍ ກໍຂໍໃຫ້ໄດ້ໄຊຊະນະກັບມາບ້ານພີ່ນ້ອງເອີຍ ເອົາຂອບເຂດດິນແດນຂອງເຮົາທີ່ກັບຄືນມາ ກໍບໍ່ມີຫຍັງພີ່ນ້ອງເອີຍ ຂໍໃຫ້ທຸກຄົນປອດໄພ ແລ້ວກໍຂໍໃຫ້ຜູ້ໃຫຍ່ເພິ່ນເຈລະຈາກັນໃຫ້ແລ້ວໄວໆ ພີ່ນ້ອງ ບໍ່ຢາກໃຫ້ເກີດແບບນີ້ ເພາະວ່າເດືອດຮ້ອນປະຊາຊົນພີ່ນ້ອງ ແລ້ວກໍເດືອດຮ້ອນຫຼາຍສິ່ງຫຼາຍຢ່າງ ຖ້າມັນເປັນແບບນີ້.